Coba gue mati dulu, gue sampe mati ini. ตัวจุ้ยมาตรุปสังเจ้าของพี่เนี่ยอ๋อนี่ออกทางแรกใช่ไหมหูนี่มาใหญ่เนี่ยออกแดนซ่าสวยกาลีบ่เนาะอันนี้มาใหญ่กูนี่ด้วยเบียกูเกลวินเกย์เต้าอย่างใหญ่เนี่ยบ้าจนว่าเนี่ยเอาได้เนี่ยเอาได้เนี่ยปุ้ยขันปุ้ยขันยาวเลยอาซาเลยตัวโอ้ตัวกูเนี่ยไกด์ดาที่ลันบีอะไกด์ดาเวทีน่าละอันมันมาโมโหตัวที่เกี่ยวจีจะชนะเอ้แต่ที่จะทำมีบ่เนาะ กูรีบว่าเรื่องเวลาเต้าเนี่ยพี่ตัวที่จะท้องอ้าเปล่าต้องยอมรับงานเนี่ยเสร็จสิบดีกว่างานเนี่ยเสร็จสิบเดียวพอจุดท้าบ่เนาะเราเนี่ยเขาทำโมเต้งอ้าหลงแต่นะฮะนี่เที่ยงอ้าหลงนี่ต้องทำอะไรมาไอ้ไหนนะไม่ใช่เหรอเอ้ยงูจังก็มาเนี่ยเขาเทเด สารแล้วเราคนนี้ด้วยกูเลยยี่ห้อเนาะเอาด้านซ้ายสุดนะแม่แต่มาเรียนเนาะที่ก็มันนี่มันนี่อย่างว่าเนาะซาจะซาเดบิวต์ดินนี่เนี่ยจะดูดูยามยาวบ่ไม่ดูดูไม่ดูดูไม่ดูดูไม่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 ดู
ဖိုင်ပြောသူတို့တွေကကိုပြန်လိုက်ဝယ်ပြီးအဝေးစားလေးဆိုအရင်ရောမဟုတ်ပုံမှန်တမန်အိမ်မှာနေရင်းလောက်ပါပဲဟုတ်တီရှပ်လေးပေါ့အဲ့လိုမျိုးလေးပေါ့အဝေးစားပိုင်းကတော့ငကိုရဲအဆုပ်တွေအိမ်မှာရှိရဆိုအဆုပ်တွေဝတ်တာပေါ့အဆုပ်ပြက်တွေပေါ့အဲ့လိုမျိုးလေးဝတ်တယ်ဒီတိုင်းပြရတယ်ကျမျိုးစရာကြီးဟာအဲ့လိုရအောင်ဒီကိုမခံကြဘူးဆိုပြီးတော့အဲ့လိုရလုံးဝမကျေနပ်ဘူး။ဒီကားလေးကိုတော်တော်လေးတော့အာမှန်တာပဲ။မှန်တာတော့ဗီဒီယိုမှာပြည်သက်အရန်ချက်လိမ့်မယ်လို့ထင်တယ်။ကျွန်တော်တို့ဒီကားလေးကိုအခုတည်းကဒါကျွန်တော်စပြီးတော့ဟို Facebook မှာဆိုလဲပုံလေးတင်ထားတယ်။ပြီးတော့ကျွန်တော်တို့ဒီကားကိုရိုက်ပြီးတော့ကျွန်တော်တပတ်နှစ်ပတ်လောက်အတွင်းမှာကျွန်တော် teaser 10 minutes စာလေးပေါ့နော်အဲ့ဒါလေးထုတ်မယ်။ထုတ်ပြီးတော့ Facebook မှာလည်းဖြန့်မယ်။အဲ့ပြီးဗီဒီယိုလည်းအများဆုံးဖြန့်အောင်ကြိုးစားမယ်ဟုတ်မထင်ထားတဲ့ဟိုဇသိန်းလေးပေါ့နော်မထင်တဲ့ဇသိန်းလေးမျိုးလေးဆိုဇလန်လေးကကောင်းပါရဲ့သူရတာမျိုးမျိုးလေးရမယ်ပေါ့နော်ရီးရတာလည်းပါရင်ပါမယ်အဲပြီးရောစိတ်တူရတာရောနောက်တစ်ခုအဲ့လိုအရှုပ်ထွေးတွေရောစိတ်ညစ်ရတာရောနောက်ဆုံးမှတနာစရာကောင်းတာရောအဲ့အားမျိုးအများကြီးပါမယ်ပေါ့ဟုတ်ဘီယိုသားလုပ်ဖို့ရှာလုပ်ဖို့ခံရတဲ့ရောပြီဟာဒီကောဒီကောဒီမှာသူတို့ကစားပြမပေးရင်ဟောင်းနေအောင်ထောင်းနေတယ်